ପଶୂନାଂ ଚୈବ କୁକୁରା। ମନୂନାଂ ପାପୀ ଚଣ୍ଡାଳା। ଏ ପିଲେ, ସର୍ବ ଚଣ୍ଡାଳ ନିନ୍ଦୁକ। ଅମନା ପଲିଆର ଚୋଟ୍ ପଡ଼ଲେ କମିଯିସି ଭୋଟ। କୀର୍ତ୍ତନ ସରଲା ତ? ପକ୍ଷିଣାଂ କାକ ଚଣ୍ଡାଳଂ ପଶୂନାଂ ଚୈବ କୁକୁର। ମୁନୀନାଂ ପାପୀ ଚଣ୍ଡାଳଂ ସର୍ବ ଚଣ୍ଡାଳ ନିନ୍ଦୁକମ୍। ବୁଝୁଛ କି ନି? ତିନଟା କେତେ ବଡ଼ ସ୍ୱର ଗାଇଦେଲା, ବିଷୟ ନି, ବସ୍ତୁ ନି, କିଛି ନି। ମହାପୁରା ବହି ଧରିକରି ଆଇଛ, ବିଷୟ ଟିକେ ବି ନାଇଁ ଜାନଲ, କିଛି କିଛି ନାଇଁ, କିଛି କିଛି ନାଇଁ। ଇଟା ଗ୍ରାହକ ବସୁରିଆ। ହଁ। ତମର ଡିବ୍ରି ଥି କେତେ ତେଲ ଅଛେ ମତେ ଜଣା ଅଛେ ଭାଇ। ହଁ। ତମର ଲେଭେଲ କେନ୍ କୀର୍ତ୍ତନିଆ ମନସେ କରସଟା ବି ମତେ ଜଣା ଅଛେ। ହଁ। କାଣା ଅଛି? ଏ କୁରେ ପୁରା ଫଟକି ମକର କେନ୍ ପରାଥି ଘର? ଘର। ଏ କୁରେ ପୁରା ଫଟକି ମକର କେନ୍ ପରାଥି ଘର? ଘର। କୀର୍ତ୍ତନ କରି ଯଦି ନାଇଁ ଜାନୁଛ, ପହ୍ଲା ରୁଇ ରୁଇ ମର ବୋଲଛେ। ମର ବୋଲଛେ। ତ ଢାପଲେ ଢାପଲୁ ନ ଆଟା ଟବା ତ। ହଁ, ହଁ, ହଁ। ଗୁରୁ ଘରକେ ଆଇଛ ଏଇଟା। ହଁ। ଇ ଗୁରୁ ଘରେ ସେ ବାଦ୍ୟରେ ତତେ ନି କହିଛେ ଚକା। ହଁ, ହଁ। ଉଠେଇ ଦେବୁ ମାନେ କହିବେ ସେ ବାଦ୍ୟଟା। ହଁ। ଆଉ ମୃଦଙ୍ଗ। ହଁ। ଚିନ୍ତାର ଗୋଟେ ପ୍ରଶ୍ନ ଥିଲା। ମୃଦଙ୍ଗ। ହଁ, ହଁ। ଗୁରୁ କହିଥିଲା। ହଁ, ହଁ। କହିଥିଲା। ଗୁରୁ ଘରେ ଅଛନ୍ତି, ଗୁରୁ ଘରେ। ହଁ, ତାଙ୍କରଟା ସବୁ ଠିକ ହଉଛେ ହୋ। ବାଦ୍ୟ। ଏ ବାବୁ, ଯେ ଠେଲା ଦୁକାନ ହେବି ବୋଲୁଛେ, ହଁ। ଚୁଚା ଭାଇ ଖାଲି ବଡ଼ ବଡ଼ ଭାଷଣ ମାରୁଛ। ବିଲକୁଲ। କୀର୍ତ୍ତନ କିଛି ନି ଆଜ୍ଞା, ବିଷୟ ଥିଲା ଯେ ହଁ। ମାତା ଲକ୍ଷ୍ମୀ ମର୍ତ୍ତ୍ୟକେ କେନ୍ତେ କରି ଆଇଲେ? ହଁ। ଟିକେ କେତେ? ହଁ। ଛେଳି ଯଦି ମଳିବ ଧାନ, ତୁଇ ଯଦି ଛେଲଥି ଧାନ ମରାବୁ, କେଭେ ତୋର ଧାନ ଛିଡ଼ବା ରେ ମୋର୍ ଭାଇ? ହଁ। କଲଜା ଫାଟି ଯିବା ଆର୍ ଢୁକି ଯିବୁ। ହଁ। ଆର୍ କୀର୍ତ୍ତନ କରୁଛୁ। ହଁ। ବେପାରୀ ବେପାରୀ କଥା ଲାଗଲା ବେଲେ ଠେଲା ବାଲାର କାଁ କାମ ବୋଲଛେ ମୁଇଁ? କାଁ କାମ? ବେପାରୀ ବେପାରୀ କଥା ଲାଗଲା ବେଲେ ଠେଲା ବାଲାର କାଁ କାମ ବୋଲଛେ ମୁଇଁ? ସେ ତ ଆର୍ ତାର ପଛାଡୁ ଗଲାନ। ହଁ। ପଛ ଚନ୍ଦା କାଣା ବୋଲସନ୍ ଜାଣିଛ କେଁ ତ? ହଁ, ହଁ। ଏ ବାବୁ। ଠେଲା ନେ ଚିନି ଅଛେ। ନି ନା। ଚାହା ଅଛେ। ନି ନା। ଠେଲା ଖାପ୍। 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 ଇଟା ସିପୁନ ବାହାଘରେ ଚକା ବାବୁ। ହଁ। ବତରେ ବତରେ କେତେ ବାଦ୍ୟ ଜାଣିଛୁ। ହଁ। ଜ୍ଞାନ ଜ୍ଞାନ ବୋଲେ କଥା କଥା ପିଲା ଅଛି। ହଁ। ଏ ବାବୁ, ଛେଳି ଯଦି ମଳିବ ଧାନ। କୀର୍ତ୍ତନ ହଉଛେ ଠେଲାର କୀର୍ତ୍ତନ ନା ବିଷୟ ନା ବସ୍ତୁ। ଆସୁ, ଆସୁ। ଏ ବାବୁ, ଛେଳି ଯଦି ମଳିବ ଧାନ, ବଳଦ କି ଆଉ ହଇବ ଲଡ଼ା। ଗାହକିଆ ପାୱାର ଦେଖାବାର କଥା। ହଁ, ହଁ। ହଁ? ହଁ। କାଁ କର୍ମା? ଆର୍ କାଁ ବୋଲଛେ ବାବୁ? କାଁ ବୋଲଛେ? ଶ୍ୱାନ ଯଦି ଟାଣିବ ଗାଡ଼ି। ହଁ, ହଁ, ମୁର୍ଦୁ ମେଡ଼େଟେ ହେବୁ। ହଁ, ହଁ। ଏ ବେଲେ, ଶ୍ୱାନ ଯଦି ଟାଣିବ ଗାଡ଼ି। କାଁ ବୋଲଛେ? କହ କିଆଁ ଲୋକେ ପଶିବେ ଘର? ଲୋକ୍ ଭକୁଆ ତେକେ। ହଁ, ହଁ। ହଁ। ଆକାଶର ତାରା ଗନବି କେତେ? ଗନବି କେତେ? ଆକାଶର ତାରା ଗନବି କେତେ? ଗନବି କେତେ? ଆଉ ଘରେ ବୁଝାବି କେତେ? ବୁଝାବି କେତେ? ଓ, ବୋଲଛେ, ଆ ଫାଡ଼ି ଦେଇଛେ। ହଁ, ହଁ। ତତେ ଶିଷ୍ୟ ବନ୍ଦନା ବାଦ୍ୟ ବଜାବୁ ବୋଲିଥିଲି। ହଁ, ହଁ। ଏ ବା, କେନ୍ ଜାଗାରେ କେନ୍ ବାଦ୍ୟ ବାଜୁଛି? ହଁ। ହେନ୍ତା ହାତ ପଡ଼ବା ବୋଲଛେ ଚନ୍ଦା କେ ଦେ। ହଏ ବୋ ଭାଇ, ଦୁଇ ପାରାଗ୍ରାଫ କେତେ ଦେଖିଥେ। ହଁ। ହେଲା? ହଁ। ସରିଗଲା ତାରଟା। ହଁ। ଓଡ଼ିଶୀ କେ ତିନ୍ ଚାର୍ ପରକେ ଆଲା କାଁ କାଁ କରି। ହଁ, ହଁ, ଗୁଟେ ପିରିୟଡ଼। ତୁଇ ଓଡ଼ିଶୀର ତାନ ଫେର୍ ନାଇଁ ଜାନେ ଭାଇ ତୁଇ। ହଁ, ହଁ। ଗାନା କେନ୍ତା ଗୁଆ ଯିସି ଓଡ଼ିଶୀ ନୁହେଁ ଜାନୁ। ହଁ। ସେ ବଜଉଛେ ପାଖେ, ଗାଉଛେ ପାଖେ। ହଁ। ସୋଚ ଖାଲି ଏନ୍ତା ଏନ୍ତା ମଞ୍ଜରା ବଜେଇ ଦେଲେ ହେଇଯାଏସି। ହଁ, ହଁ। ରାଗ କେନ୍ ରାଗ ଥି ଓଡ଼ିଶୀରେ ଥିଲା? ହଁ। ଗାମା କେନ୍ ଦେଖମା? ହଁ। ରାଗ ହେଲେ କଲ୍ୟାଣ ହରି। ହଁ, ହଁ। ସୁର କିନୁ ପାଇବୁ ତୁଇ? ଘରେ ତ ତୁଇ କିନ୍ଦରୁଛୁ। ହଁ, ହଁ। ଏ ବାବୁ। ଓ। ତୋର ତ ଚାଉଲ ଚୁଲା ସରି ଯାଇଥିଲା ବୋଲେ ହେତି କାଁ କରି ଯାଉଛୁ? ହଁ, ହଁ। କାହ୍ନା କେ କହି ତୁ ଦେଇତା ବୋ, ଭାଉରେ କାଁଜେ ବୁଲୁଛୁ ତୁଇ କୋନ କେ ଧରି? ହଁ, ହଁ। କାହ୍ନା ଗୁରୁ କେ କହି ତୁ ଆମର ଦେଇ ଦେ। ହଁ, ଧାନ ମାନେ ଦେଇଛନ୍ ମନ କମନ ବୋ। ଠେକେ ହଉଛୁ ତାକୁ। ହଁ। ଠେକେ ହଉଛୁ। ହଁ, ହଁ। ଆରେ କାହ୍ନା ଗୁରୁ କେ 50 ବୋଲେ ତ ମାରି ଦେତା ତୋତେ। ହଁ, ହଁ। ଏ ବାବୁ, ଗାନା ଗୁଟେ ଗାମା। ମହାଦେବ କେ ପହେଲା ମାନସି, ଦେଖ ତ ଇସେ, ମହାଦେବ କେ ପହେଲା। ମହାଦେବ କେ କାଁ ବୋଲିକରି ମାନସନ୍ ଯେ ତ୍ରିଶୂଲ କାଟେ ଚାଉମିନ କାଟେ। ଏ ବାବୁ, କାହ୍ନା ଘରେ ଥିଲେ ଜାନବୁ ବା। ଘରେ ଥିଲେ ଜାନବୁ କାଁ? ହଁ। ହଁ, ହଁ। ଏ କାହ୍ନୁ, ଏକଲା କରି ମତେ ଛାଡ଼ି ଗଲୁ, ଫିରି ଆଇମି ବୋଲି କଥା ଦେଇଥିଲୁ। ତୋର ଲାଗି ବୋଲି ଦିନ ବିତୁଛେ ରେ, ତତେ ମୁଇଁ ଝୁରୁଥିମି, ଟାକିଥିମି, ତତେ ଟାକିଥିମି। ଆଇବୁ ବୋଲି ରେ ତୋର ବାଟ ଦେଖୁଥିମି। 100 ବରଷ କୀର୍ତ୍ତନ କଲେ ଫେର ଅମନା ପଲିଆର ଗୁଟେ ଅମନା ପଲିଆ ଜିତିଗଲା। କାଳେ କହିବି? ଏ ବାବୁ, ଏ ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ତୋର ଆଖିନେ ମୋର ଚେହେରା ଛାଣି ଯିମି, ଟାକିଥିମି ତତେ, ଆଇବୁ ବୋଲି ରେ ତୋର ବାଟ ଦେଖୁଥିମି। ହଁ। ହେଥିଲାଗି କଥା ଅଛେ। କାଣା ଅଛେ? ଭାଲୁ ବଜଉଛେ ବେଣ୍ଡ ବଜା, କୁଲିଆ ପୁକୁଛେ ମୁହୁରି। ମୁହୁରି। ଭାଲୁ ବଜଉଛେ ବେଣ୍ଡ ବଜା, କୁଲିଆ ପୁକୁଛେ ମୁହୁରି। ମୁହୁରି। ସକାଲ ପାଇଲେ ଛେରା ଦଉଛେ ଛେରା। ମୁହୁରି। ତମର ଗାଁ, ଆମେ ତ ତୋର ଗାଁ କେ ଆମେ ନୁହେଁ। ହଁ, ହଁ, ହଁ। ଭଗନାପାଲି। ହଁ। ଭଗନାପାଲି। ହଁ। ଭଗନାପାଲି। ହଁ, ହଁ। ଓ, ଛେରେ କାଇଁ ଏନ୍ତା ହଉଛ ବୋଲଛ? କାଇଁ ଏନ୍ତା ରାଖେ ସବୁ? ତମର ତ ମୁହଁ କେ ବକ୍ ଛେରି ଛେରି ଦିନ ଗଲାନ ତାକୁ। ହଁ, ହଁ, ହଁ। ତମର ଗାଁ କେ ନି କବାର ଭାଇ। ହଁ। ଶିଖ ଆଉ ଡାଉନଲୋଡ କର। ହଁ, ଆଚ୍ଛା, ତ ଶିଷ୍ୟ ବନ୍ଦନା ଯଦି କଲଜା ଅଛେ, କିଡନୀ ଅଛେ। ହଁ। ତୁଇ ଛାତି ନେ ଏ ବାବୁ, କାଁ ବୋଲଛେ? ମତେ ଏକଲା କରି ରେ ଛାଡ଼ି ଗଲୁ। ମତେ ଫିରି ଆଇମି ବୋଲି କଥା ଦେଇଥିଲୁ। ଫିରି ଆଇମି। ତୋର କଥା ବୋଲି ଦିନ ବିତୁଛେ ରେ, ତତେ ମୁଇଁ ଝୁରୁଥିମି। ଏ ବାବୁ, ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ତୋର ଆଖିନେ ମୋର୍ ଚେହେରା ଛାଡ଼ି ଦେମି। इतना मैं चाहूँ तुझे, कोई किसी को ना चाहे, तू भी मुझसे प्यार करे, काश वो दिन भी आए। इतना मैं चाहूँ तुझे, कोई किसी को ना चाहे। ତାକେ ପହଲା ଚାହାଟା ଦିଅ, ଇମାନେ କାଁ କରୁଛନ୍ ଯେ? ଓହୋ। ତାକେ ପହଲା ଦିଅ, ତାକେ ଶାଲ। ହଁ। ଏ ବାବୁ, ଆଜ୍ ରାଧାକେ କହୁଛନ୍ କୃଷ୍ଣ ବାବୁ, ଯେ ତୁଇ ଗୋପପୁରକେ ଛାଡ଼ିକି ପଳେଇ ଗଲୁ ବାବୁ। ହଁ, ତ କାଁ ବୋଲଛେ ବାବୁ? ଏ ଟାକିଥିମି, ତତେ ଟାକିଥିମି, ବୋଲି ରେ। ଇ ରାଇ ଭାଲୁଛେ ରେ କେତେ। କାଁ ବୋଲଛେ ବାବୁ? ଆଖିର ଲୁହ ଝରଉଛେ ରେ କେତେ, ମୋର ସପନ ଭାଙ୍ଗି ଦେଇ ତୁଇ, କେବେ ନାଇଁ ପାରୁ ସୁଖେ ରହି, ମରି ମରି ବଞ୍ଚୁଥିମି। ଏ ବାବୁ, ଟାକିଥିମି, ତତେ ଟାକିଥିମି, ଆଇବୁ ବୋଲି ରେ, ତୋର ବାଟ ଦେଖୁଥିମି, ଟାକି। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ। ତୋର ଆଖିନେ ମୋର୍ ଚେହେରା ଜାଳିଥିମି। ତତେ। ଗାନା ସୋର କର, ବିଷୟ ଦେଖ ଭାଇ। ଯେ ମୁଇଁ ପରେ କହେଲି ଇନ୍ଦ୍ର ପରେ ସ୍ୱର୍ଗ ନେକେ ଯାଇଥିଲେ। ଦେବର୍ଷି ନାରଦ, ମୁଡ଼େ ତେଲ ଅଛେ କି ମସଲା ଅଛେ ତମର? ବୁଝି ନାଇଁ ପାର ଏ କଥା। ଯେ ଦିନେ ଦେବର୍ଷି ନାରଦ ସ୍ୱର୍ଗପୁରକେ ଯାଇଛନ୍ ସୁଧର୍ମା ସଭାରେ। ହଁ, ହଁ। ଆର୍ କହିଛନ୍ ଯେ ଇନ୍ଦ୍ର, ତୁମର ପୁରାତନ କଥା ମନେ ଅଛେ କେଁ? ହଁ, ହଁ। ଯେତେବେଲେ ତମେ ଅପ୍ସରୀ ମାନକେ ଚୁମ୍ବନ କରିଥିଲ, ହଁ। ତ ସେତେବେଲେ କାଣା ହେଇଥିସି ବାବୁ? ମାତା ଲକ୍ଷ୍ମୀ କ୍ରୋଧିତ ହେଇକରି ସ୍ୱର୍ଗକେ ଛାନିଥିସନ୍। ହଁ। ଆର୍ ସେ ପୂଜାକେ ଫେର୍ କରବାର୍ ଲାଗି ମୁଇଁ ତମକେ, ହଁ, ଆଜ୍ ଚେତେଇ ଆଇଛେଁ। ହଁ। ତ ସେତେଖନେ କାଣା କହିସନ୍? ହଁ। ଯେ ଦେବର୍ଷି ନାରଦ, ହଁ, ମୋର୍ ମନେ ଅଛେ, ହଁ, ଯେ ସଚୀ ଦେବୀକେ କହେବି, ହଁ, ଆର୍ ମା'ଙ୍କର ବ୍ରତଟା ବାବୁ, ହଁ, ମୁଇଁ କରବି। ହଁ। ଆର୍ ସେତେଖନର କଥା କାଣା ହେଇଛେ? କାଣା? ଶୁନ ହୋ, କାଣା ଗାଉଛ? କାଣା? ଆରେ ବାୟା ମନ, ସମୟ ତ ସରି ଯାଉଛି। ଆରେ ଆରେ ବାୟା ମନ, ସମୟ ତ ସରି ଯାଉଛି। ଆରେ ପଲେଇ ଗଲ ତ ବିଷୟ ଛିନି ନି ପାରଲ। ତମେ ଫେର୍ ସେଠି ବଢ଼େଇ କାଁ କହୁଛ? ହଁ। ଯେତେବେଲେ କାଣା ହେଇଛେ ବାବୁ? ମା ସଚୀ ଦେବୀ ବ୍ରତ କରିଛନ୍। ହଁ, ହଁ। ଯେ ମାର୍ଗଶିର ମାସରେ ପ୍ରଥମ ବାବୁ, ହଁ, ହଁ, ମାତା ସଚୀ ଦେବୀ, ହଁ, ଇନ୍ଦ୍ରଙ୍କ ପତ୍ନୀ ବାବୁ ସ୍ୱର୍ଗପୁରରେ ବାବୁ, ହଁ, ହଁ, ମାଣବସା କରିଛନ୍। ହଁ, ହଁ। ତ ସେତେବେଲେ କାଣା ହେଇଛେ ବାବୁ? ଯେ ସୁଧର୍ମା ସଭାରେ, ହଁ, ଇନ୍ଦ୍ର, ବ୍ରହ୍ମା, ବିଷ୍ଣୁ, ହଁ, ମହେଶ୍ୱର ସାରା ବାବୁ, ହଁ, ରଣ୍ଡୀଭୂତ ହେଇଛନ୍। ହଁ। ତ ସଚୀ ଦେବୀ ଯେତେବେଲେ ମା'ଙ୍କର ବ୍ରତ ପାଳନ କରିକରି ପ୍ରସାଦ ଆଣିଛେ ବାବୁ, ହଁ, ସେ ପ୍ରସାଦଟା ସବକେ ବଣ୍ଟନ କରୁଛେ ବାବୁ। ହଁ, ତ କାଣା ଅଛି ବାବୁ? ଆରେ ବାୟା ମନ, ସମୟ ତ ସରି ଯାଉଛି। ଆରେ ଆଉ ପ୍ରଥମରେ ପ୍ରସାଦ ଯେ ଦେଲା ସଚୀଙ୍କୁ, ଆରେ ଭାଇ। ଦ୍ୱିତୀୟରେ ପ୍ରସାଦ ଦେଲା ଯେ ବ୍ରହ୍ମାଙ୍କୁ, ଆରେ। ପ୍ରଥମରେ ପ୍ରସାଦ ସଚୀ ଦେବୀ କାହାକେ ଦେଲେ ବାବୁ? ଭଗବାନ ବିଷ୍ଣୁଙ୍କୁ ଦେଇଛନ୍ ପ୍ରଥମରେ, ହଁ। ଦ୍ୱିତୀୟରେ ବ୍ରହ୍ମାକେ ଦେଇଛନ୍, ହଁ। ଆର୍ କାଣା ବାଜୁ? ହଁ। ତୃତୀୟରେ କାହାକେ ଦେଇଛନ୍ ବାବୁ? ହଁ। ଏ ତୃତୀୟରେ ଶଙ୍କରକୁ ଦେଲେ ଯେ ବହନ, ଆରେ ବା। ରାମନ। ଯେ ତୃତୀୟରେ ଶଙ୍କରକେ ଦେଇଛେଁ, ହଁ। ଏନ୍ତା କରି ସର୍ବଦେବତାକେ, ହଁ, ହଁ, ମାତା ସଚୀ ଦେବୀ ବାବୁ, ହଁ, ପ୍ରସାଦ ଦଉଛନ୍। ହଁ, ହଁ। ତ ଇନ୍ଦ୍ରର ଦୁଇ ଦାସୀ, ହଁ, ହୀରା ଏବଂ ହାରା। ହଁ। ତ କାଣା କରୁଥିସନ୍ ବାବୁ? ଇନ୍ଦ୍ର ଦେବତାକୁ ବାବୁ, ହଁ, ହଁ, ପଙ୍ଖା କରୁଥିସନ୍ ବା ଧୁକୁଥିସନ୍। ହଁ। ସେ ସମୟରେ, ହଁ, ସଚୀ ଦେବୀ ଯେତେବେଲେ ବାବୁ, ହଁ, ହୀରା ଦାସୀର ବାବୁ ହାତରେ ପ୍ରସାଦ ଦେଇଛେ, ହଁ, ଭୁଲ ବଶତଃ, ହଁ, ତାର ହାତରୁ ଖସି ପଡ଼ି ଯାଇଛେ ବାବୁ। ହଁ। ତ ଇନ୍ଦ୍ର ସେତେବେଲେ କ୍ରୋଧ ହେଇଛନ୍। ହଁ। ଶୁନ ହୋ। ଏ ପାଉଡର ବାଲା ହୋ। ପାଉଡର ବାଲା ଗ୍ରାହକ, ଶୁନ ବିଷୟ। ତ ଯେତେବେଲେ ହୀରା ଦାସୀ ହାତରୁ, ହଁ, ହଁ, ମା'ଙ୍କର ପ୍ରସାଦଟା ତଲେ ପଡ଼ି ଯାଇଛେ, ହଁ, ସେତେବେଲେ ଇନ୍ଦ୍ର କ୍ରୋଧିତ ହେଇଛନ୍, ହଁ, ବା ରାଗି ଯାଇଛନ୍। ହଁ। ଆର୍ କାଣା ବୋଲଛନ୍ ବାବୁ? ଯେନ୍ ପ୍ରକୃତି ଅଛେ, ହଁ। ସେଟା ହେଲା ତୋର ଚାଣ୍ଡାଲ ପ୍ରକୃତି। ହଁ, ହଁ। ଯେନ୍ଟା କି ମାନେ, ହଁ। ମାତାଙ୍କ ପ୍ରସାଦକେ ତୁଇ ବାବୁ। ହଁ, ହଁ। ଆଜ୍ ମର୍ତ୍ତ୍ୟରେ ବା ତଲେ ପକେଇଦେଲୁ। ହଁ। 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 ଆଉ ଏହା ଶୁଣି ଦେବରାଜ, ଏହା ଶୁଣି ଦେବରାଜ ବୋଲିଲେ ବଚନ। ଯେତେବେଲେ ଇଟା ଦେଖିଛନ୍ ବାବୁ, ଆଉ କ୍ରୋଧ ବଳେ ଅଭିଶାପ, କ୍ରୋଧ ବଳେ ଅଭିଶାପ, କ୍ରୋଧ ବଳେ ଅଭିଶାପ ଦେଲେ ଯେ ତୁରିତ। ସେଟା ଦେଖିକରି କ୍ରୋଧ ହୋଇ, ହଁ। ଇନ୍ଦ୍ର ଅଭିଶାପ ଦେଇଛନ୍, ହଁ। ହୀରା ଦାସୀକୁ, ହଁ। ଏ ଚାଣ୍ଡାଳ ପରି ତୋହର, ଚାଣ୍ଡାଳ ପରି ତୋହର ପ୍ରକୃତି ଯେ କନ। ଯେତ୍କି ଲୋକ୍ ସେତ୍କି ରହିଲେ ଇଜ୍ଜତ ନି ଯା ସରି ବୋଲଛେ। ହଁ, ହଁ। ତୁଇ ଯେତ୍କି ଜାନଛୁ ଏତ୍କି କରବୁ। ହଁ। ଏତ୍କିଟା ଠିକ୍ ନି। ଖୋଲ ସାଙ୍ଗେ ଠିଆ ହେଇଗଲେ ଛୋଟେ ଦିଶବୁ। ଉପର ଫିଲ୍ଡଟା କେନ୍ତା ଦିଶଲା ନ। ହଁ, ହଁ। ଏ ବାବୁ, ଭଞ୍ଜାଟା ବହୁତ ଦିନୁ ଭେଟ ଘାଟ, ହଁ। ତାର ସୋର ଡଗର କିଛି ନ, ଯେନ୍ଟା ପରେ ସେଟା କହବା। ହଁ। ତ କାଁ ବୋଲଛେ ବାବୁ? କାଁ ବୋଲଛେ? ହଁ। ଯେତେବେଲେ କ୍ରୋଧିତ ହେଇକରି, ହଁ। ତୁଇ ଚାଣ୍ଡାଲ ପରି ପ୍ରକୃତି ହେଲୁ ବାବୁ। ହଁ, ଚାଣ୍ଡାଲ ରୂପରେ ତୁହି, ଚାଣ୍ଡାଲ ରୂପରେ ତୁହି, ଚାଣ୍ଡାଲ ରୂପରେ ତୁହି ମର୍ତ୍ତ୍ୟେ ଜନମି। ଆ ଫାର ବହି ପଢ଼ ଯେ ଜାନବୁ। କେତେଟା ମାଖିଛେ ତ? ଆର୍ ପିରିୟଡେ ଗାଇ ଦେଲା କାଁ କରା? ହଁ, ହଁ। ଏଇ ଓଡ଼ିଶୀ ଚମ୍ପୁ ଗାଉଥିଲେ। ହଁ। ତ କାଣା କଲ ତମେ? କାଣା କରିଛ ବୋଲ? ଓଡ଼ିଶୀ ଗାଇ ଜାନଲେ ରହେଲା ନି ରେ, ଉଡ଼ି ଯିସି, ଜାନିଛୁ କି ନି ଜାନିଛୁ? ହଁ, ହଁ। ହେଁ? ହଁ। ହେଥିର୍ ବାଦ୍ୟ ମାନେ କାଣା କାଣା ଲାଗ୍ସି ଜାନିଛୁ କି ନି ଜାନିଛୁ? ହଁ, ହଁ। ଛୁଛା, ଛୁଛା। ତ ଯେତେବେଲେ ମର୍ତ୍ତ୍ୟ ମଣ୍ଡଳ ବାବୁ। ହଁ। ଭାଙ୍ଗ ଦୁକାନ ଗୁଟେ ଦେଇକରି ଏତେ ଯେ ଚଲବଲ ହଉଛୁ ତୁଇ। ହେଁ? ଏତେ ଚୁନ୍ ଚୁନ୍ ଲାଗ୍ସି ଜାନିଛୁ ଭାଙ୍ଗ ଦୁକାନେ? ଇଟା କେ ନି କହ, ଇଏ ତ ନି କହ, ସେ ଦେଖ। ଏଖେଇ ଥରେ କୀର୍ତ୍ତନ ଥି ସାରା ଶୁଇ ପଡ଼ଲେ ଢାପି ହେଇକରି ଦେଖ ଏନ୍ତା। ଲୋକ୍ ନାଇଁ ହେଲେ ଦେଖତେ। କୀର୍ତ୍ତନ କାଣା କଲେ ଯେ ଶୁନବେ। ଏନେ ମା ମାଉସୀ ନ ବସିଛନ୍ ତମର। ବାଜନା ରେ, ବାଜନା ରେ ବେଲା। ହଁ। ଇଏ ପୁରା ବଡ଼ ବାହାକେ ବୁଝେ ଚକା। ହଁ। ଇଏ ପୁରା ବଡ଼ ବାହାକେ। ହଁ, ହଁ। ମୁଇଁ ଛୁଟିଆ ବାହାକେ ହଁ ବୋଇଲି। ହଁ, ହଁ। ତତେ ଗୁଟେ ପ୍ରଶ୍ନ କରିଥିଲି। ହଁ। ସକାଲ ପାଇଗଲନ। ଚୋଟ ର ଚୋଟ ଜାନଲୁ କାଁ ବୋ? ଯିବା ବେଲେ ବେଲ କଥାବାର୍ତ୍ତା ଲାଗବୁ। ହଁ, ହଁ। ଆର୍ ଶିଷ୍ୟ ବନ୍ଦନା ବାଦ୍ୟ ବଜାବୁ। ହଁ। ତାର ବାଦ ଫେର କଥାବାର୍ତ୍ତା ଅଛି। ଏ ବାବୁ, ଯେ ଇନ୍ଦ୍ରର ଅଭିଶାପରେ ହୀରା ଦାସୀ ମର୍ତ୍ତ୍ୟରେ କାଣା କରିଛେ ବାବୁ? ଚାଣ୍ଡାଳନୀ ରୂପରେ ଜନ୍ମ ଗ୍ରହଣ କରିଛେ। ତ ସେତେବେଲେ ବିନତି କରୁଛେ, ହେ ପ୍ରଭୁ, ଆଜ୍ ମୁଇଁ କେନ୍ତା ଇ ଅଭିଶାପରୁ ମୁକ୍ତି ପାଇବି? ସେ ରାସ୍ତାଟା ମତେ ଦେଖ। ତ କାଁ ବୋଲଛେ ବାବୁ? ଏ 12 ବର୍ଷ ତପସ୍ୟା ଯେ, 12 ବର୍ଷ ତପସ୍ୟା ଯେ ମର୍ତ୍ତ୍ୟରେ କରିବ। ଗଦବ ଗାଡ଼ି ଲାଗଲା ନ ବୋଲଛୁ। ଆ, ଫେର୍ ଦେଲା ନ। ଏତେ ଛୁଆ ତମେ। ହଁ। ତୁଇ ତ କୁତରା ଘରେ ଯାଇକରି। ଗାଉଛି। କୁତରା ତୋର ହେଇଗଲାନ ହୋ। କୁତରା ତୋର ହେଇଗଲାନ ହୋ। ସାଙ୍ଗେ ସାଙ୍ଗେ। ହଁ। ତ ମର୍ତ୍ତ୍ୟରେ ଆସିକରି ଚାଣ୍ଡାଳ ରୂପରେ ହୀରା ଦାସୀ ସ୍ୱର୍ଗରୁ ଆସିକରି ମର୍ତ୍ତ୍ୟରେ ଜନ୍ମ ଗ୍ରହଣ କରିଛେ ଏବଂ ଚାଣ୍ଡାଳ ଯୋନିରେ ଜନ୍ମ ଗ୍ରହଣ କରିଛେ। କେଉଁ ଜାଗାରେ ଏବଂ ପିତା କିଏ? ପ୍ଲଟ ହଉଛେ ଭାଇ, ଯେ ଚାଣ୍ଡାଳର ପିତା ଆସିକରି ଜନ୍ମ ଗ୍ରହଣ କଲା କାହାର ଘରେ? ହଁ। କାଁ ହେଲା ଯେ ଜନ୍ମ ଗ୍ରହଣ କଲା? ଅଭିଶାପର ଇନ୍ଦ୍ର ରହିଛେ ବାବୁ। ହଁ। ଚକା ଗନ୍ଧାର କଥା ଶୁନ, ତତେ ମହା ତୁଳେ କହୁଛେ, ମୁଇଁ ତ କାଣେ ତୁଇ ପାଉଡର ବାଲାକେ କହେବୁ। ସମ୍ବଲପୁରୀ ଗୁଟେ, ସମ୍ବଲପୁରୀ। ତୋର ଭଞ୍ଜା ସାଙ୍ଗେ କଥାବାର୍ତ୍ତା ନା। କେଡ଼େ ସୁନ୍ଦର ବଏଁସି ସୁର, ହଁ ସୁର, ହଁ ସୁର, ମନକେ ଆମର ତ ମୋହି ନେଉଛେ। ମନ ଭମର ଭାଲି କାହ୍ନୁକେ ଦେଖମି ବୋଲି କାଇଁ ଝୁରି ମରୁଛେ। ଏ ବୋଲେ, ଏ ସାନ, କଥା ଲାଗୁଯା। ଲା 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 ଲା। ଉପର ବାଲି ଆମେ ଗପୁ କେଡ଼େ ରଙ୍ଗେ ତ ଯାଉଛୁ ଚାଲି, ଉପର ବାଲି ଯାଉଛୁ ଚାଲି। ଏ ବାବୁ। କେବଳ ମୁଛାଲା ଗୀତ ମାନେ ଗାଉଛେ ନା ବୋ। ଇ ମାନେ ନୂଆ ନୂଆଟା, ନୂଆ ନୂଆଟା ଅମନା ପାଲି ନୁବ। ଏ ପିଲା, ଏ ତୁଇ ଦୁରିଆ ଦୁରିଆ ରହି ରେ, ତଡ଼ପଉଛୁ, ତରସାଉଛୁ, ଆମକୁ ମସିଲା ରେ। ଏ ବାବୁ, କାହେ? ହଁ, ହଁ। ସିଙ୍ଗନ ବେଲ ବାହାରି ଯିବା ଦେଖିକିରି ଥଣ୍ଡା ମାସେ। ହଁ, ହଁ, ହଁ। ହଁ। ଗାମଛା ପତର ବି ଅଲଗା ତ ଲାଗବା। ଦେଖ, ପରେ କିଛି ନାଇଁ ଜାନି ସେ ପାୱାର କେତେ କରୁଛେ। ହଁ, ହଁ। ଆଜ ଯମୁନା ପଲିଆର ପାୱାର ଦେଖବା। ହଁ। ମୁଇଁ କାଣା ପାୱାର ଦେଖାବି ଭାଇ, ତୋର ତ ଜିରୋ ଡାଉନଲୋଡ ବାଲା ହୋ। ଆଉ କାଁ ବୋଲତେ ବାବୁ? ଏ ଆମର ଦହିର ବାହାନା ସାରା ନାଚ ପକେଇ ଆମର ଦହିର ସ୍ୱପ୍ନ ମଥୁରାକେ ଆଇଛୁ ବୁଲି, ଦେଖମୁ ବୋଲି। ଏନ୍ତା, ଏନ୍ତା, ଏ ବାବୁ, ସେ ନାଚଟା ବତଉଥିଲି ବୋ। ହଁ, ହଁ। ତୋତେ ପଇସା ଦେବା କି ନି ଦିଏ ତୋତେ, ହେ? ହଁ। ସେଟିଂ କରି ଲାଗବା ତୋତେ। ହଁ, ଜବରଦସ୍ତ ପାଉଡର ମଗାନ ଜାନବୁ। 3000। ହଁ, ହଁ। ଏ ବାବୁ, ଏମକେ ମନକେ ସୁନମା ଟିକେ ଗାନା କିଛି ନେବା। ତୋ କଥା ମୋ ମନ କହିଲା, ମୋ କଥା ତୋ ମନ ଶୁଣିଲା, ମନ ତ ଥିଲା ଉଡ଼ା ଚଢ଼େଇ, ତୋ ପାଖେ ଗଲା ଡେଣା ବାଡ଼େଇ, ପୋଷା ମାନିଲା। ଧୀରେ ଧୀରେ ପ୍ରେମ ହେଲା। ଧୀରେ ଧୀରେ ପ୍ରେମ ହେଲା। ଧୀରେ ଧୀରେ ପ୍ରେମ ହେଲା। ହଁ। ଭାଇ ଜଣେ ଆସିକରି ଅନେକ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେଇ ଭଗବାନ ଗୋରଖଚନ୍ଦ୍ର ତାଙ୍କୁ ବାବୁ ସଦା ସର୍ବଦା ଖୁସିରେ ରଖନ୍ତୁ ବୋଲ ଆନନ୍ଦମୟ ସାଗରେ କବା। ଏପରି ହରିଭକ୍ତି ଲାଗିଥିବ ବୋଲ ଆନନ୍ଦମୟ ସାଗରେ କବା। ରାମ ରାମ, ଏଇଟା କହିଲି କାଁଜେ? ପାଉଡର ମଗାନୁ ଜାନବୁ। ଏ ବାବୁ ଆସୁ। ତୋ କଥା ମୋ ମନ ରହିଲା, ମୋ କଥା ତୋ ମନ ଶୁଣିଲା। ମନ ତ ଥିଲା ଉଡ଼ା ଚଢ଼େଇ, ତୋ ପାଖେ ଗଲା ଡେଣା ବାଡ଼େଇ। ଏ ବାବୁ, ଧୀରେ ଧୀରେ ପ୍ରେମ ହେଲା, ଧୀରେ ଧୀରେ ପ୍ରେମ ହେଲା। ମାମୁଁ ଭଣଜା ଇଟା ପ୍ରେମ ହେ। ହେଁ? ଏ ବାବୁ, ଆରାମ ସେ ଯିମା ବାବୁ। ତୁ ଏମିତି ବରଷା, ମୁଁ ଏମିତି ଚାତକ, ତୋ ସାଥିରେ ମିଶିଛି ମୋ ଭାଗ୍ୟ ମୋ ଜାତକ। ଏ ଆକାଶ ଯେବେ ରେ ଏ ମାଟିରେ ଲୋଟିବ, ଏ ଅତୁଟ ବନ୍ଧନ ତୁଟିଲେ ତୁଟିବ। ତୁ କହିଲେ ଯା ରେ ମତେ ଶୁଭୁଛି ଆ, ତୋ ମନରେ ମୋ ନାଁ, ମୋ ମନରେ ତୋ ନାଁ। ତୁ ପକ୍ଷୀ ମୁଁ ପବନ, ତୁ ଆଖି ମୁଁ ସପନ, ସେଇ ସପନରୁ ତତେ କାଢ଼ି ପାରିବିନି ମୁଁ। ଛାତି ଚିରି ଦେଲେ ତୁ, ଛାତି ଚିରି ଦେଲେ ତୁ, ଛାତି ଚିରି ତୁ, ଛାତି ଚିରି ଦେଲେ ତୁ। ଏ ବାବୁ। ଏ ପିଲା। ଠେଲା ରେଖେ ଗୁଟେ କ୍ୱେଶ୍ଚନ ଥି ତ ତାର କେନ୍ ତାର ମୁଡ ଘୁରେଇ ଗଲା ଯେ ଆର୍ ଚିନ୍ତା ନି ନ। ଆର୍ ବିଷୟ କରବୁ କେନୁ ଭାଇ? ବିଷୟ ତତେ ଜଣା ନି ଭାଇ, ତୁଇ ଆଠନିଆ ଗ୍ରାହକଟା ଆମକେ ଜଣା ଅଛେ। ଖାଲି ତୋର ସାଙ୍ଗେ ଆମେ ଖୁଚା ଦଉଛୁ। ଏ ପିଲା, ଧୀରେ ଧୀରେ ପ୍ରେମ ହେଲା, ବିଷୟ ରହିଛେ ଯେ ହୀରାଦାସୀ ମର୍ତ୍ତ୍ୟରେ ଚଣ୍ଡାଳ ରୂପରେ ଜନ୍ମ ଗ୍ରହଣ କରିଛେ। ତାର ନୁ ଆଗକେ ଦୁଇ ପଦ କେତେ ଉଠେଇ ଦେଖୁ ତ, ପ୍ଲଟ କେ ଦେଖମା। ଏ ବାବୁ, ଯେ କାଁ ବୋଲଛେ ବାବୁ? କାଁ ବୋଲଛେ? ଓଡ଼ିଶୀ ଗୁଟେ ଗାଏମା। ହଁ, ହଁ। ରାଗ ହେଲା କଲ୍ୟାଣ ହାରୀ। ରାଗ। ଭାଇ ହେ ପ୍ଲାନ ନାଇଁ ଦେଖାବ ଅମନା ପଲେକେ। ହଁ, ହଁ। ମିନିଟେ ଅଛେ। ମାଛି ମରା ପାଟିକେ ତୁଇ କହୁଛୁ? ହଁ, ହଁ। ଏ ବାବୁ, ଧୀରେ ଧୀରେ।